ລຳບາກແທ້ເດ້ ຍາມແລງຄືຈະເປັນແນວນີ້ເນາະບາດນີ້. ສະບາຍດີຍາມແລງໆ ພີ່ນ້ອງຈ້າ. ຍິນດີຕ້ອນ ສະບາຍດີພີ່ນ້ອງ ສອງເຖົ້າເຮັດຫຍັງກິນແລງ? ຍິນດີຕ້ອນຮັບເຂົ້າສູ່ຊ່ອງແມ່ນ້ອງບອຍອີກແລ້ວເດີຈ້າ ພີ່ນ້ອງຈ້າ. ຊິພາພີ່ພານ້ອງເຂົ້າຄົວເດ້ມື້ນີ້ຍາມແລງ ສອງເຖົ້າຊິພາເຂົ້າຄົວເດີຈ້າພີ່ນ້ອງຈ້າ. ຊິມາແກງໜໍ່ໄມ້ນັ້ນແຫຼະຈ້າ ໜໍ່ໄມ້ໄປຫາພະເຈົ້າ ແມງຈີນູດທີ່ໄປຫາພະເຈົ້າພີ່ນ້ອງ. ເນີ້ຍ ແມ່ນ້ອງບອຍໃຈເບິ່ງເດ້ ກໍໄດ້ຢູ່ໃດ ໄດ້ຢູ່ໃດ ໄດ້ຢູ່ ໄດ້ຫຼາຍຢູ່. ຊິມາແກງມາອ່ອມ ເອົາເຈາະ ເອົາເຈາະ ເຫັດບົດທີ່ເກັບຢູ່ອັນຫຼັກຮົ້ວມື້ວານນີ້ແຫຼະຈ້າ. ໄດ້ປະໂຫຍດດີ. ຊິມີໃບຢານາງ ຍ່ອງໃບຢານາງ ຄັນນ້ຳຢານາງ ຕຽມ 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 ສອງເຖົ້າເຂົ້າຄົວ ເພາະວ່າຍາມຕອນທ່ຽງອະ ບໍ່ຄ່ອຍໄດ້ເຮັດອີ່ຫຼີເດ້ພີ່ນ້ອງ. ໂອ້ຍ ມັນຄືວູບວາບແທ້ລະພີ່ນ້ອງ. ຢ່າເປັນຈັ່ງຊີ້ ຮ່ວມມືແດ່. ນີ້ ແມ່ນ້ອງບອຍຊິນັ່ງງາມໆ ໃສ່ພີ່ໃສ່ນ້ອງເດີ ຢ່າວ່າກັນເດີ. ແມ່ນ້ອງບອຍກໍຊິຊອຍເຫັດບົດ ພໍ່ນ້ອງບອຍກໍຍ່ອງຢານາງ ຕິດປີກແມງຂະໜູນ ຕຽມພີ່ນ້ອງ ຕຽມອາຫານແລງ. ແກງສູ່ພີ່ສູ່ນ້ອງກິນຍາມແລງໆ ມາເດີ ມາເດີ ເບິດສູ່ຜູ້ສູ່ຄົນເດີຈ້າເດີ. ແກງຍາມແລງໆ ເຫັດບົດທຳມະຊາດໄດ້ບັດນີ້ເນາະ ໃສ່ເຫັດບົດທຳມະຊາດ ໄດ້ໃສ່ສົມໃຈແລ້ວພີ່ນ້ອງເອີຍ ໄດ້ໃສ່ສົມໃຈປ້າບົວແລ້ວ. ບໍ່ແມ່ນເຫັດບົດຊື່ເດ້ເນາະບັດນີ້ເນາະ ເຫັດບົດທຳມະຊາດ. ບໍ່ ຫຍາບໄດ໋ ຫຍາບແນ່ນອນໜຶ່ງ ເພາະວ່າເພິ່ນຄ່ອນຂ້າງຊິຢາກແກ່ແດ່ໜ້ອຍໜຶ່ງລະ ແຕ່ກໍຍັງກິນໄດ້ຢູ່ດອກພີ່ນ້ອງ. ຊ່ຳນີ້ນະ ຄັນເວົ້າຕາມຈິງມັນກໍພໍດີສຸກ. ເຄີຍກິນບໍ່ພີ່ນ້ອງ ຊຸບເຫັດບົດ ແຊບເດີ. ຊຸບເຫັດບົດ ຊຸບເຫັດກະດ້າງ ເພິ່ນວ່າ. ໂອ້ຍ ຮ້ອນອ້າວ ຈົນຕາເວັນຊິຕົກດິນແລ້ວຍັງຮ້ອນຢູ່. ຂະໜາດຝົນຕົກເລີຍເນາະ ຝົນຕົກມັນຮ້ອນ ມັນອ້າວເຫັດບໍ່ພີ່ນ້ອງ ເຫັດຊິອອກແລ້ວນີ້ ເປັນອັນນີ້ ອ້າວເຫັດແນ່ໆ ອ້າວເຫັດແນ່ໆ. ຝົນກໍຄືມິດມື້ນີ້ ທ້ອງຟ້າແຈ້ງກາງປ່າງເລີຍ ຄືຊິບໍ່ຕົກດອກມື້ແລງນີ້ເນາະພີ່ນ້ອງ. ມື້ວານນີ້ນະ ຊ່ຳນີ້ນະ ມັນຮ້ອງນະ ຟ້ານະ ຫຶ້ມຫ້ຳ ຫຶ້ມຫ້ຳ ບຶມ ບຶມ ບຶມ. ໂອ້ ວ່າໄດ້ຟ້າຮ້ອງ. ກະຊອຍໃຫຍ່ລະໄດ້ ຄາແຂ້ວໄດ້ປ້າບົວ. ຟ້າວຊອຍຟ້າວແລ້ວ ຄາແຂ້ວເນາະພີ່ນ້ອງເນາະ ຊອຍໃຫຍ່ຫຼາຍ ຟ້າວຊອຍຟ້າວແລ້ວເຖົ້າເອີຍ. ນ້ຳລາຍກໍຈະເອົານ້ຳຕົ້ມໜໍ່ໄມ້ຂຶ້ນມາເລີຍ. ເທຂຶ້ນມາເລີຍ ເອົາແຕ່ນ້ຳຈະນັ່ງໃສ່ ມີແຂ້ວໜ້ອຍຢູ່ ຫຼາຍ. ໂອ້ຍ ຕຽມໄວ້ ຕຽມໄວ້. ເອົາຢ່າງລະໜ້ອຍ. ຮະ? ເອົາຢ່າງລະໜ້ອຍ ບໍ່ໃສ່ຫຼາຍເນາະ ຢ້ານກິນບໍ່ເບິດເນາະ. ກິນບໍ່ໝົດ ເທື່ອດຽວລະພໍໂລດເນາະ. ເຫັດບົດກໍຊິບໍ່ໃສ່ເບິດດອກພີ່ນ້ອງ ໃສ່ເຄິ່ງໜຶ່ງເອົາພໍ ຢ້ານກິນບໍ່ເບິດ ມັນຊິເສຍຂອງ. ມັນໜ້າກະຈຸ່ມນ້ຳອີກ ແລ້ວກະຊອຍອີກ ໃສ່ຕູ້ເຢັນໄວ້ອີກ ປະຢັດ ປະຢັດເນາະພີ່ນ້ອງເນາະ. ກິນເພື່ອຢູ່ ບໍ່ແມ່ນຢູ່ເພື່ອກິນ ເພິ່ນວ່າ ກິນຊ່ຳອີ່ມກໍພໍແຫຼະພີ່ນ້ອງເອີຍ. ໄປຕະຫຼາດມັນໄດ້ຜັກໝາກແງະ ມັນພໍດີເນາະ. ຊິແກງໃສ່ຜັກສະແງະໄດ້ພີ່ນ້ອງ ມື້ນີ້ຫອມ ມັກຄັກເດ້ ແກງໜໍ່ໄມ້ໃສ່ຜັກສະແງະ. ພໍແລ້ວ ບໍ່ມີຜັກຂະແຍງ ພໍດີເລີຍ ພໍກໍພໍ. ຮຽບຮ້ອຍ ພໍ່ນ້ອງບອຍຄັ້ນຍານາງຮຽບຮ້ອຍແລ້ວ. ເຫັດບວກກໍອ່ອນພໍດີເນາະ. ຕິດປີກແມງຂະນູນ ຕິດປີກແມງຈີນູນ. ແມ່ໃຫຍ່ນ້ອງໂຊກມາຫຼິ້ນນຳ. ໂອ້ ກໍພໍດີເຫັນກໍ ແມ່ໃຫຍ່ນ້ອງໂຊກ ປ້າຂອງອັນປ້າບົວນີ້ແຫຼະຈ້າ. ເພິ່ນເປັນອັນເອື້ອຍຂອງອັນແມ່ໃຫຍ່ກົບ ເປັນເອື້ອຍຂອງແມ່ປ້າບົວ. ເຫັນຢູ່ບໍ່? ເຫັນ. ເອີ ໂອ້ຍ ໄປຖາມອີ່ໄຂ່ກ່ອນວ່າ ຄັນມັນໄປ ໃຫ້ມັນຊື້ມາເຮີວ່າ ຕຽມໄວ້. ອັນນ້ອຍມັນໄດ້ແລ້ວບໍ່ຂອງເຈົ້ານະລູກ? ຍັງ. ໄດ້ແລ້ວແມ່ວ່ານະ. ບອຍ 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 ລຸງເອີ້ນ 40 ບາດ. ກາແຟອີກແລ້ວ ເອົາຄົນເກົ່າຄົນເດີມ ນັ້ນ ມາບໍ່ຮອດ. ສີຫຍັງຂອງລາວນະ? ສີຂຽວ. ເດ້ ບັກບິກມາເອົາໃຫ້ ບັກອັນນີ້ ເດ້ ນີ້ ໄປ ໄປ ໄປຖ່າຍຢູ່ພຸ້ນແລ້ວ ໃຫ້ແດ່ໄປຫາໃຫ້ລຸງ. ບໍ່ຖືກກັນ ມາກໍຫົວນະພີ່ນ້ອງ ຄົນອື່ນກໍບໍ່ໄດ້ເປັນຫຍັງເດ້ ແຕ່ລຸງຄົນນີ້ມາແລ້ວຈັກມັນເປັນຫຍັງມານະກໍໄດ້ ທັງເຫົ່າທັງໂຫ່. ມາ ລ້ຽງໄກ່ກ່ອນນະ ກຳລັງ ໃຫ້ພາຍກັນໜໍ່ໄມ້ກັບພໍ່ແກງແລ້ວ ຕັກຜູ້ດຽວ ທຳມາກໍຈັກຫຍັງ ຈັກໄກ່ ຈັກປາ ຈັກງົວ ຈັກໝໍແລ້ວ. ໄປຂາຍເພິ່ນກໍຫາບໍ່ມື້ເຊົ້ານີ້? ແລ້ວຫັ້ນລະກໍຫາ ລົງໄປປູມາເທິງດິນນະ ໄຮ່ເກົ່າຫັ້ນນະ. ເພິ່ນຕົ້ມຢ້ານບໍ່ນະ? ມັນຢ້ານມັນອອກ ມັນຢູ່ດິນອອກເນາະ. ມັນອອກຄືກັນແຫຼະ ດິນມັນຫ່ຽວ ກໍບາດລະມັນຖືກດິນຊຸ່ມດິນຫຍັງ ມັນກໍກຸຂຶ້ນ. ມັນແຕ່ວ່າລຸບແລ້ວ ລຸບແລ້ວ. ໃຜ? ນີ້ ໄຂ່ແດງນີ້ເດ້ ຈັ່ງຫາຍນີ້ນະ ຕັ້ງໄປໄດ້ຫູດັງຫູເຊົາ ຂະນ້ອຍໄຜຫວ່ານເຂົ້າແລ້ວກໍພັກຜ່ອນໄປຜົວວ່າ. ຕຽມເອົາ ຕຽມຕັ້ງໝໍ້ຂຶ້ນລົດເຈົ້ານະ ເອົາມາພີ້. ມັນມີໄດ້ພັກ ມີໄດ້ຜ່ອນວ່າ. ຍົກເຕົາມາ ມາແກງເຂົ້າ. ມາ ເດັກກຳລັງຊິຊ່ວຍເຂົ້າ ໃສ່ເຕົາດຽວກັນນັ້ນແຫຼະ. ອັນນີ້ກໍຊິ ນີ້ມັນເອົານ້ຳນີ້ເນາະ. ໝໍ້ເພິ່ນກະດຳປື້ອຂອງໃສ່ຖ່ານ. ວາງແຜນກໍກິນ ກໍຈະໄດ້ເກັບ ກິນນະ ກິນຫຍັງຈັ່ງໄດ້ແກງຫວາ. ໂອ້ຍ ຍາມຕອນເພນມັນບໍ່ຄ່ອຍໄດ້ເຮັດເດ້ປ້າ. ເຮັດແຕ່ຕອນແລງກັບຕອນເຊົ້າບໍ? ຍາມຕອນນັ້ນ ຍາມຕອນທ່ຽງບໍ່ຄ່ອຍໄດ້ເຮັດກິນ ບໍ່ຄ່ອຍໄດ້ເຮັດກັບເຂົ້າກິນດອກ ເພາະວ່າລູກຄ້າມາກິນເພີຫັ້ນເດ້. ກໍເປັນບາງມື້ ບາງມື້ກໍວຸ່ນວາຍແດ່. ພໍໄດ້ເບິ່ງແນວໃດມາເນາະ. ໜ້າທີ່ໃຜໜ້າທີ່ມັນພີ່ນ້ອງ ໜ້າທີ່ຂອງໜ້າໃຫຍ່ພີ່ນ້ອງ. ເອົາໄປໄວ້ ເອີ້ນໄດ້ແຕ່ແມ່ຜູ້ດຽວເດ້ ໜ້າໃຫຍ່ນີ້ນ້ອງບິກອະ ຜູ້ອື່ນເອີ້ນບໍ່ໄດ້. ຍາມແລງຄືໜ້າທີ່ເພິ່ນໜຶ້ງເຂົ້າ. ອັນນັ້ນໜຶ້ງເຂົ້ານະ ເທົ່ານີ້ແລ້ວ ຊ່ຳນີ້ກໍກິນບໍ່ເບິດ ປ້າເອີຍ. ແນວນີ້ຊ່ຳຊິຫາຍເຂົ້າລ້ວນໆ. ບໍ່ໄດ້ຂາຍດອກ. ບໍ່ໄດ້ຂາຍດອກ. ເອີ ຕັ້ງໝໍ້ໂລດ. ສັດໜຶ້ງເຂົ້າແນວນີ້ບໍ່ໄດ້ຫາຍ ມັນກໍຄົງຕາຍເບິດແຫຼະ. ໄກ່ຕີກິນໝົດ. ຈັ່ງມື້ກ່ອຍນະ ຈັກໜ້ອຍເນາະ. ຕຳເຂົ້າເບືອກ່ອນ ເຂົ້າເບືອມາຕຳກ່ອນເດີ. ເຮັດຢູ່ເຮັດກິນແລ້ວກໍປິດຮ້ານນອນ ອາບນ້ຳນອນ ພີ່ນ້ອງເອີຍ ແຕ່ລະມື້. ໃສ່ພິກດິບເກົ່ານຳບໍ່? ເອີ ເອີ ໃສ່ພິກດິບແຫຼະ ບໍ່ໃສ່ພິກອັນແຫ້ງໄດ໋ ບໍ່ແຊບເນາະປະ. ເອີນະ ແກງໜໍ່ໄມ້ ໄປລົງໝົດ. ຕຽມເຄື່ອງແກງແລ້ວພີ່ນ້ອງ. ຄັນມີເຊື້ອມາເຕະດິບມັນກໍເປັນຕາກິນແລ້ວ. ກ້ອຍເມືອກ່ອນ ເມືອແລ້ວ ຈັ່ງມາຫຼິ້ນນີ້ ເມືອຫາອາບນ້ຳ. ເອີ ມາບອກມຶງນີ້ແລ້ວ ຄັນໄປຕະຫຼາດນັ້ນ. ຊື້ເບ້ຍບັກພິກ. ເອີ ໂດຍ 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 ໂດຍ. ບັກພິກອັນງັດນັ້ນ ເອົາຫຼາຍ ເອົາ 20 ບາດ. ໂດຍ. ຂອງມີໄດ້ຢູ່ປູຫຼາຍ ຖ້າມັນມີໄດ໋. ເອີ ຄັນບໍ່ມີແລ້ວກໍບໍ່ຖືວ່າບໍ່ໄດ້ຊື້. ຄັນມີຊື້ມາໃຫ້. ເດຢູ່ປູຫຼາຍ ປູຊ້ຳບັກກຸ້ງນະ ກຸ້ງໜຶ່ງ. ແມ່ນ ປູກໄວ້ກິນເອງ. ຊ້ຳ 20 ບາດ ເຈົ້າກໍຊິປູກປານໃດ. ໂອ້ຍ ບໍ່ແມ່ນນ້ອຍໆ. ເອົາ ຄັນມີຊື້ເອົາຄືກັນ. ເບ້ຍ ປູກໃນຄັນນາເດ້. ອັນນີ້ແມ່ນ ຢາຍໄວ້ກິນຍາມຝົນ. ເຮົາອັນນີ້ເຂົ້າອອກເຂົ້າຊອກມັນກໍເປັນໄດ໋. ເຮົາປູກແຕ່ຫົວປີອັນນີ້. ປຽກໝົດ. ຈັ່ງວ່າ ໂອ້ຍ ໄປບອກອີ່ໄພກ່ອນວ່າ ຄັນມັນອັນນີ້ໄດ້ກໍວັນທີແຕ່ຊິໄປຖາມອີ່ໄພໄປກໍໄດ້ເນາະ. ເຂົາວ່າໄດ້ຢູ່ ບໍ່ໄດ້ເອົາມາ ເອົາມາລັກກັນເດີວັນທີກ່ອນເດີ. ບອກເຂົາແນ່ນະ ແຕ່ 20 ບາດ. ອັນຄົນອັນນີ້ເຮົາປູກມັນແສນ. ແມ່ນ. ດິນມັນຍັງຮ້ອນເດ້. ດຽວໃຫ້ພໍ່ຄົວຫົວປ່າເພິ່ນຈັດການໄປພີ່ນ້ອງ ແກງໜໍ່ໄມ້. ພໍ່ບົວກໍຊິໄປເຮັດແນວອື່ນກ່ອນ ດຽວຈັ່ງມາກິນແກງໜໍ່ໄມ້ນຳກັນເນາະຈ້າ ຕອນແກງເສັດພີ່ນ້ອງຈ້າ. ຕາມມັນກ່ອນເຮັດ. ໂອ້ ກຳລັງແກງພີ່ນ້ອງ ພໍ່ນ້ອງບົວກຳລັງແກງ ກຳລັງແກງໜໍ່ໄມ້. ໄດ້ແມງຂະນູນນະ ມາໂຊໃຫ້ພີ່ໃຫ້ນ້ອງເບິ່ງແດ່ດູ ແມງຈີນູນນະ ອຸດສາກົນນະນີ້ພີ່ນ້ອງ. ດຽວຈັ່ງມາກິນນຳກັນເດີຈ້າພີ່ນ້ອງຈ້າ. ຜູ້ໃດມັກແກງໜໍ່ໄມ້ ມາເດີ ມາເດີ. ມາພີ່ນ້ອງຈ້າ ເສັດແລ້ວ ເສັດແລ້ວ ພ້ອມກິນ ພ້ອມກິນແລ້ວຈ້າ. ອາຫານແລງມື້ນີ້ ເຫັນບໍ່ພີ່ນ້ອງ ແກງໜໍ່ໄມ້. ມາ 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 ທຸກຜູ້ທຸກຄົນມາກິນນຳກັນເດີຈ້າເດີ. ກິນເຂົ້າແລງ ປ້າລຸງ. ມາເດີພີ່ນ້ອງ. ນ້ອງບອຍເພິ່ນບໍ່ກິນນຳຊ້ຳ ເພິ່ນກິນມາແຕ່ບ້ານເພື່ອນເພິ່ນແລ້ວ ເພື່ອນນັ້ນເພິ່ນເຮັດອາຫານແລງສູ່ກິນແລ້ວຈັ່ງມາ ເພິ່ນວ່າເພິ່ນບໍ່ຫິວ ບໍ່ກິນກໍລຸຍ ສາມແມ່ລູກແຫຼະເນາະພີ່ນ້ອງ. ມາເດີ ມາເດີພີ່ນ້ອງ ມາເດີຈ້າ. ອາມາ ມາກິນນຳຫຼານບິກເດີ. ມາເດີອາມ່າ ແຊບໆນຳກັນເດີ. ແຊບໆນຳກັນເດີຈ້າ ອາມ່າຈ້າ. ແກງໜໍ່ໄມ້ ແກງໜໍ່ໄມ້ຍາມແລງພີ່ນ້ອງ. ໃສ່ຜັກມະແງະຫອມເລີຍເນາະ. ໃສ່ຜັກໃສ່ແງະ ສົດລູກ ສົດ ສົດ ສົດ. ນ້ຳໃສ່ຜັກຂະແຍງ. ຊ່ຳນີ້ກໍຊິບໍ່ເບິດເດ້ນີ້ພີ່ນ້ອງເອີຍ ກິນນະ. ແຊບຢູ່ພີ່ນ້ອງ ແຊບ. ແຊບດີ. ຫຼາຍຢ່າງຮ່ວມກັນເນາະ. ແກງລວມມິດ ແກງລວມມິດ. ມີເຫັດກະດ້າງນຳ ມີຂີ້ນູນນຳ ໜໍ່ໄມ້ນຳ. ກິນເຂົ້າແຕ່ເວັນແດ່ພີ່ນ້ອງ ແມ່ນ້ອງບອຍເຄີຍແຫຼະ ເຄີຍຊິນແຫຼະ ກິນເຂົ້າປະມານນີ້ແຫຼະ ຖ້າບໍ່ມີຫຍັງນະ ຖ້າບໍ່ຍາກວຽກຍາກງານຫຍັງ ຄືປະມານນີ້ກໍຊິກິນຊຸມື້ຊຸມື້ນັ້ນແຫຼະ. ແລ້ວລະກະເກັບເຂົ້າເກັບຂອງ ແລ້ວກະເຂົ້າບ້ານອາບນ້ຳນອນພັກຜ່ອນພີ່ນ້ອງ. ແມງຈີລໍບໍ່ທັນໃຫຍ່ເນາະ ແມງຈີລໍໃຫຍ່ ຄົນແມງຈີລໍໃສ່ແກງໜໍ່ໄມ້ແຊບແລ້ວພີ່ນ້ອງ. ລອງກົນເບິ່ງຈີລໍໂຕໜຶ່ງ ຍັງນ້ອຍຢູ່ພີ່ນ້ອງ ບ້ານແມ່ນ້ອງບອຍຍັງໂຕນ້ອຍໆໜຶ່ງ ຍັງບໍ່ເປັນກິນດອກ ລໍໃຫ້ເພິ່ນໃຫຍ່ໆກ່ອນ. ຊິພານ້ອງບິກນ້ອງບອຍໄປຂຸດ. ມັນໄດ້ກິນມັງຫວ່າມັງເມື່ອເນາະ ມັນຕຸ້ຍແຫຼະ ພໍດີໂຈນ ມັນຊິຊ່ວງອັນ ມະມ່ວງ ເຮົາຫາໜໍ່ໄມ້ ໜໍ່ໄມ້ອອກຫຼາຍໆນີ້ພີ່ນ້ອງ ມາຕົ້ມກິນກັບອັນປົ່ນ ປົ່ນຈິຫຼໍ່ເນາະ. ປົ່ນຈິຫຼໍ່ກໍແຊບນະ ປ້າບົວມັກກິນກັບໜໍ່ໄມ້ຕົ້ມ. ແຊບບໍ່ບິກ? ກິນເຂົ້າອີ່ມ ກິນມັນມີເຫຼືອນະ. ອີ່ມແລ້ວ? ເນຍ ເຫຼືອແຕ່ສອງເຖົ້າ ເຫຼືອແຕ່ສອງເຖົ້າ ລຸຍ. ມາ ມາ ພີ່ນ້ອງ ກິນເປັນໝູ່ນະພີ່ນ້ອງເອີຍ ເຫຼືອສອງເຖົ້າກິນບາດນີ້. ປ້າບົວກໍຊິເກັບພາບບັນຍາກາດຍາມແລງໆໄວ້ຊ່ຳນີ້ແຫຼະຈ້າພີ່ນ້ອງເອີຍ. ຂອບບຸນຂອບຄຸນເດີຈ້າ ຂອບບຸນຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາຕິດຕາມຊ່ອງແມ່ນ້ອງບອຍເດີຈ້າເດີ. ເປັນແຮງເອິກແຮງໃຈໃຫ້ປ້າບົວທຳຄລິບ. ຂໍໃຫ້ພີ່ນ້ອງທຸກຄົນໃກ້ໄກ ທັງໃນປະເທດ ແລະ ຕ່າງປະເທດ ຈົ່ງມີຄວາມສຸກຄວາມຈະເລີນ ລ່ຳໆລວຍໆ ຖືກຫວຍລາງວັນທີໜຶ່ງກັນທຸກຄົນເດີຈ້າພີ່ນ້ອງຈ້າ. ບາຍບາຍ. ສະບາຍດີ.